Mo bilay la. Mo bilay la. Lagi kita kalau curi. Sesuatu bani. Itu हाँ हाँ सांग माने मानी आज मतलब बड़ा बहुत बड़ा काम कर तू मानी आज अंगनवाड़ी को आनी कौन कौन आनी ये कौन आपको क्या आनी अंगन से चाहलु मत जो कामड़ दो ये कामड़ दो दे अच्छा केमी आइलु केमती खेलू शुण तो आइलु के कही जाए आइलु के हाँ ये सुन ये आइलु हाँ सतरे अच्छा आ कौन पे आन को कौन पे आन देख सांग मैंने जाइल अंगनवाड़ी फास्ट टाइम पढ़े बसिया खाली अभ्यास कराया मामा नहीं देखला बेलू आइला ड्यूटी मुझे ड्यूटी आइला देखला बेलू बिले मामा कह अंगनवाड़ी सी बुलूला आउ नहीं आइली माने आन कौन खेलु खेल कौन आन खेल आनीचु कामुड़ दो तो कामुड़नी कौन कौचु हे मत नहीं कह कामुड़नी मामा को कामुड़ चुबाई देखा कौन कह ये गोटे हाथ पिठी धरी फोड़ दूसरी ये पुणी खाली गांडी झाड़ा मारे मत हाँ काटी घसी हो काटी हेनी माँ देख तो मामा गला सेपटे से कौपटे पाऊ देख एपटे आन एपटे ये आने दुष्ट कह कहीं दुष्ट बस कह बस कह तो मामा नहीं तो मामा कौटे तो मामा कौटे भाई तो मामा कौटे गला बही सतरे ओहो अच्छा ये आने की नाटलो देखला चाट सांगे सांगे बिले पड़ेगा माने ये बिले शुणु भल सीना गोटे खेलू ये घर ना सब खाईदेव जब मामा खाया कर सब खाईदेव छाड़ी आसबू खेला खेल ना कामुड़ दब से थरे कम से इंजेक्शन दे मन ना मेडिकल थोड़े मेडिकल मन अच्छे तोर मामा तू बानी इंजेक्शन कौन हाथ छटा ना बिले रांपी देला तू छटा इंजेक्शन नहीं मन अच्छे तोर मन नहीं मेडिकल तू मन नहीं तो तोर मामा मोर भई भई मेडिकल नहीं तू चल देखो नहीं भाई नहीं सुन बिले हमारे बिल रखिए नहीं बिले दे दो ना सब सांग देख सुन बिले भल न कामुड़ दब बिले भल नुह कामुड़ दब इंजेक्शन नब ये फुट बिले कामुड़ देले ये ना डॉक्टर इंजेक्शन देवे नाई रे जमा रखना थोड़ी दे जा कचर दे सब है चल आम चाट खाया हे तो कहीं धरू धरू भाई तू तो का बिले तो सिंदूर लगाई मामा लगेदेला तो मामा तो मुंड सिंदूर लगेदेला हाँ ये कहा बिले जन बुझल ना मानी शुआ देला ये चुटे से बेड़ा मानी कौन लाइट पड़ो देखो ये हो देखो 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 मैंने को ता नख अछि कौन करछु को माइन दब शुआ ना कोन ए शुआ बेनी ए छुआ हां छुआ आसु जा खाया मानी शुआले से सोई पड़छ ना कोन सोई हो जे कुदा सोई पड़छ सोई कइला ओडी इन्वर्टर ऊपर साढ़े सो जाएगी हो गया तो मैं इन्वर्टर हकी दो इन्वर्टर हो गया बा हां माता में
ପଳେଇବ କିଏ ପଳେଇବ ମୁଁ 100 ଦିନ ଚାଟ୍ ଖାଇଲା ବେଳେ 50 ଟଙ୍କା ନିଏ 40 50 ଟଙ୍କା ନିଏ କିନ୍ତୁ ହଂସପାଳ ଚାଟ୍ ଆଣିଛି ବଢ଼ିଆ 30 ଟଙ୍କା 30 ଟଙ୍କା ଦହିବରା ପୁଣି ପଡ଼ିଛି ତୁ ନେ ବିଷ ପୁରା ଜାଣିଛ ନେ ନେ 200 ପୁରା ଜାଣିଛ ତୁ କ'ଣ ମଲାଲା ପଡ଼ିଛି ଭାଇ ତାହେଲେ ନିଦ ମାରୁଛି ସବୁ ତା କି ଉଠିଛି ତା କି ଉଠିଛି ତା କି ଶୋଇପାରିଲ ନା କ'ଣ ତୁ ଡାକିଲୁ ଆଏ ଶୋଇବୁ ଡାକିଦେବୁ ଓବେ ଶୋଇବୁ ଲାଗେ ଆ ଆ ନା ତୋ ମାମା ଡାଲା ଆସିବ ଆ ନାଇଁ ଆ ଆ ତାକୁ ଖୋଇବେ ତୁ ବରା ଖାଇ ଚୋପା ଖାଇଛ ବରା ଖାଇବ କି ଏ ଦେଖୁ ନା ଏ ଖାଲି ବରା ଖାଇଛୁ ଚୋପା ଖାଇବ କି ତାକୁ ମୁଁ ତ ଖାଇନି ଦେଖ ମାନି କ'ଣ କରିଛି ମାନେ ବରା ଯେଉଁ ଖାଇ ଦେଇଛି ତାର ବରା ଚାରିପଟ ଖାଇ ଦେଇଛି ଖାଲି ଯେଉଁ ରଖିଛି ଇଏ ବମଲି ଏ ସବୁ ଗୁଡ଼ା ଖାଇ ଦେଇଥିଲ ଗୋଟାଏ ଦେଲା ଦେଖ ସାବୁନ ଆଚ୍ଛା ମାଇଣ୍ଡ ବିଲେଇ ବିଷୟରେ କ'ଣ କହୁନୁ ଟିକେ ତୁ ବିଲେଇ ବିଷୟରେ କ'ଣ କହୁନୁ ତୁ ବିଲେଇ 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 ଶୋଇଛି ହଁ କ'ଣ କହୁନୁ ମାଇଣ୍ଡ ଶୋଇଦିଏ କାହିଁ ଶୋଇଛି ଶୋଇ ନିଦlai ହଁ ନିଦlai ନିଦ ମାନି ଲାଗୁ ଆଉ ତୁ ଶୋଇବୁ କେତେବେଳେ ଶୋଇବି ବାରଟା ବେଳେ ଶୋଇବୁ ତୁ ତ ଆମ ଶୁଆ ଦିନ ରାତି 2ଟା ଶୋଉଛୁ ଦିନ 8ଟା ଉଠୁଛୁ ହଁ ଆନା ଟିକେ ମତେ ନା ଟିକେ ଆଉ ସମସ୍ତେ କାଲି ମାଷ୍ଟରଙ୍କୁ କହିବି ମୁଁ କି ବିଲେଇ ନାଟକ କରୁଛି ସେଠି କହିବି କହିବି ମୁଁ କି ବିଲେଇ ଆଣୁ ସବୁବେଳେ କାଲି ବିଲେଇ ନେଇଯିବ ହେଲା ଛାଡ଼ିଦେବି ବିଲେଇ ରାଗି କ'ଣ ନା ମତେ ନାଇଁ ମାରିଲେ କ'ଣ ହବ ଭାଙ୍ଗିଯିବ ମୋବାଇଲ ଛଡ଼େଇ ନେଇ ଦେଖ ସାଙ୍ଗ ମୋବାଇଲ ଛଡ଼େଇ ନେଇଗଲା ଧରିକି ଚିଡ଼ି ଆଉ ଟିକେ ଗଲୁ ଆଉ ଟିକେ ସେଟା ଶୋଇଛି ସେ କ'ଣ ଶୋଇଯିବା ଶୋଇ ଦେ କାମ ବୋଲ କି ଧରିଛି ସେ ମତେ ଭାଇ ଡର ମାରିছিল ଶୋଇଦେଲା ମାନି ଶୋଇ ପଇଲା ଆଇଲା ମୋ ଦେଖେ ଏ ନେଇ ପଳେଇଲା ମାନି ଆଉ ଶୁଙ୍ଗିଲୁ ଆଉ ଶୁଙ୍ଗିଲୁ ହେ କି ଗନ୍ଧ ଅଛି ମିଠା ତତେ ଖାଲି ମିଠା ଲାଗୁଛି ନ ଉଠିଲା ଝାଡ଼ା ବସେ ମୁତି ନେ ମାରୁନି ତାକୁ କାଇଲା ମୋ ନେଇ କାମୁଡ଼ି ଦବ ନାଇଁ କ'ଣ କରୁଛୁ କ'ଣ ପଳେଇ ଯାଉଛି ସେ ବାନ୍ଧୁନ ଆଣି ରସି ଆଣିକିରି ମରିଯିବ ହଁ ଛୋଟ ଛୁଆଟା ସେ କ୍ଷୀର ଖାଇନି ଖାଇବନି ତାକୁ ନେଇ କାଲି ଛାଡ଼ି ଦେଇଛି ତା ମା କତିରେ କ୍ଷୀର ଖାଇବ ହେଲା ନହେଲେ ମରିଯିବ ନ ଖାଇଲେ ନାଇଁ ସେ ତା ମା ପାଖରେ ଖାଇବ ମା ତା ମାମା ପାଖରେ ଶୁଣୁ ତୁ ଯେମିତି ତ ମାମା ପାଖରେ ଖାଉଛୁ ସେ ତ ଖାଉ ନା ଚୁନା ଖାଉଛୁ ଭାତ ଖାଉଛୁ ଆଉ ତୁ ବଡ଼ ହେଇଗଲୁ ନା ସିଏ ଖାଇବନି ସେ କୁଇଁଟା ନା ସେ ଚୁଇଁଟା ସେ ଖାଇବ ଖୋଜିକି ଆଣିଲୁ ଖୋଜିକି ଆଣିଲୁ ଭଲ କଲୁ ଯେ ତୁ ଖୋଜିକି ଆଣିଲୁ ଭଲ କଲୁ ବୁଝୁ ବୁଝୁ ନା ତାକୁ ତା ମାମା ନାହିଁ ତା ମାମା ତା ଖୋଜୁଥିବ ସେଇଠି ତା ମାମା ମ୍ୟାଓ ମ୍ୟାଓ କହି ଖୋଜୁଥିବ ସେଇଠି ସ୍କୁଲ ପାଖରେ ରାତିରେ ତୁ ନେଇଯାଇଛୁ ଶୁଗାଉନି ସେ ତୁ ଏଠୁ ଅଛୁ ସେ ସାଢ଼େ ସ୍କୁଲ ପାଖରେ କୋଉଠି ଶୁଗାଯିବ ଠାକୁର ଅଭିଶାପ ଦେବେ ଠାକୁର ଭଲ କରିବେନି ମାନି ଗାଗା ପିଲା ଆଉ ବିଲେଇ ଛୁଆକୁ ନେଇ ପଳେଇଲା ସେ କାନ୍ଦୁଛି ଦେଖ ଶୋଉଛି ଦେଖିଲୁ ତା ମାମା ଖୋଜୁ ସେ ଶୋଉଛି ତା ଭାତ ଖାଇବ ବେଶୀ ନା ଭାତ ଖାଇବନି ଖାଲି କ୍ଷୀର ଖାଇବ ତା ମାମା ପାଖରେ ହେଲା ଛାଡ଼ି ଦେଇଥିବୁ ହଁ ମୋର ଯେଉଁ ସୁନା ଯେଉଁଟା